ତୁଲ ତୁଲ ସମତୁଲ। ତୁଲ ତୁଲ ସମତୁଲ। ମେଷ କରେ ଗୋଲମାଲ। ମେଷ କରେ ଗୋଲମାଲ। ବୃଷ କରେ କରଯୋଡ଼ି। ବୃଷ କହେ କରଯୋଡ଼ି। ସିଂହ ବୋଲେ ଦିଅ ଘଉଡ଼ାଇ। ସିଂହ ବୋଲେ ଦିଅ ଘଉଡ଼ାଇ। ତୁଲ ତୁଲ ସମତୁଲ, ମେଷ କରେ ଗୋଲମାଲ, ବୃଷ କରେ କରଯୋଡ଼ି, ସିଂହ ବୋଲେ ଦିଅ ଘଉଡ଼ାଇ। ସିଂହ ବୋଲେ ଦିଅ ତଡ଼ି। ବୋଇଲେ ଇଟା ତୁଳ ବେଲେ ଇଟା ରାଶି ମାନଙ୍କର କଥା ପଡ଼ିଛି। ଇଟା ତୁଳ ବେଲେ ରାଶି ମାନଙ୍କର କଥା। ତୁଲ ତୁଲ ସମତୁଲ ବେଲେ ଦୁଇ ଜଣଙ୍କର ରାଶି ଗୋଟେ ହେଇଥିବା। ମେଷ କରେ ଗୋଳମାଳ ବେଲେ କେନ୍ ମେଷର ଲୋକ ଗାଲି ଝଗଡ଼ା ବେଶୀ ହେଇଥିବା। ତାପରେ ଲେଖିଲେ ଯେ ବୃଷ ବୋଲେ କରଯୋଡ଼ି, ବୃଷ ରାଶି କରଯୋଡ଼ି ଥିଲା ବେଲେ ନମସ୍କାର କରିଥିଲେ। ସିଂହ ବୋଲେ ଦିଅ ଘଉଡ଼ାଇ, ସିଂହ ରାଶିର ଲୋକ ତାକୁ ଘଉଡ଼ାଇ ଦିଅ ବୋଲିକରି କହିଥିଲେ। ବୋଇଲେ ଇଟା କାଣା ମୁଇଁ ତ ବୁଝି ନାଇଁ ପାରୁଛି ବୋଲେ। ନାଇଁ ଜାନ ବୋଲେ, ନାଇଁ ଜାନ ବୋଲ। ଭାଇ, ନାଇଁ ଜାନ ବୋଲେ, ନାଇଁ ଜାନ ବୋଲ। ଆର୍ ଜାନିଛ ବୋଲେ କହିଦିଅ। ବୁଝି କରି କହି ଦେଖମା ନାଇଁ କେଁ? ହଁ। ବୋଇଲେ ଯାହା ଆମେ ଜାଣିଛୁଁ, ହଁ, ତାହା ସଭାରେ ବୁଝି କରି କହି। ଲାଗବା ତ ଲାଗବା, ଜ୍ଞାନ ଅଗାଧ ସମୁଦ୍ର, ଆର୍ ଦୁସରା ବି ଥାଇପାରେ ସେଟା କେଁ? ଶୁଣ ଶୁଣ ସୁଜ୍ଞାଜନ ଦେଇଣ ମନ, ତ୍ରେତୟା ଯୁଗର କଥା କର ଶ୍ରବଣ। ଶୁଣ ଶୁଣ ଦେଇ ମନ ହେ ସୁଜ୍ଞାଜନ, ତ୍ରେତୟା ଯୁଗର କଥା କର ଶ୍ରବଣ। ପିତୃ ସତ୍ୟ ପାଲି ରାମ ଗଲେ ବନକୁ, କର୍ମ ବଲେ ନେଲା ରାବଣ ସୀତା ମାତାଙ୍କୁ। ପିତୃ ସତ୍ୟ ପାଲି ରାମ ଗଲେ ବନକୁ, ଆହା ରାମ ବନକୁ। କର୍ମ ବଲେ ନେଲା ରାବଣ ସୀତା ମାତାଙ୍କୁ। ନନା, ଆଗୋ ରାମ ରାବଣର ଦେଖ ଗୋଟିଏ ରାଶି। ହଁ, ହଁ। ରାମ ରାବଣର ଦେଖ ଗୋଟିଏ ରାଶି। ଯାହା କହୁଅଛି ଶୁଣ ସଭାରେ ବସି। ରାମ ରାବଣର ଦେଖ ଗୋଟିଏ ରାଶି, ଆହା ଗୋଟିଏ ରାଶି। ଯାହା କହୁଅଛି ଶୁଣ ସଭାରେ ବସି, ଯାହା କହୁଅଛି ଶୁଣ ସଭାରେ ବସି। ନନା, ଯେତେବେଲେ ପିତୃ ସତ୍ୟ ପାଳନ କରି କରି, ହଁ, ରାମଚନ୍ଦ୍ର 14 ବର୍ଷ ବନବାସ, ହଁ, ହଁ, କଲେ। ତ ବନବାସ କାଳରେ ସେଇ ଲଙ୍କପତି ରାବଣ ସୀତା ମାତାକେ ଚୋରି କରି କରି ନେଇଗଲା। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା ଯେ ତୁଳ ତୁଳ ସମତୁଳ। ବୋଲେ ରାମ ଏବଂ ରାବଣଙ୍କର ଗୋଟିଏ ରାଶି। ରାଶି। ତୁଳ ତୁଳ ସମତୁଳ, ମେଷ କରେ ଗୋଳମାଳ। ମେଷ ରାଶିଟା କାହାର ଜାଣିଛ? କାହାର ଥିଲା? ତାଙ୍କର ଭାଇ ଲକ୍ଷ୍ମଣଙ୍କର ହଉଛି ମେଷ ରାଶି। ମେଷ ରାଶି। ବୋଲେ ଗୋଳମାଳ ବୋଲେ ସବୁବେଳେ ସେମାନେ ରାଗି ଲୋକ। ହଁ, ହଁ। ଅଳ୍ପ କଥାକେ ସେମାନେ ରାଗି ଯାଉଥିଲେ। କ୍ରୋଧ ହେଇଯାଏସନ୍। ହଁ, ହଁ। ଆଉ ସମସ୍ତଙ୍କର ଯୁଦ୍ଧ କରବାର ଲାଗି ସେମାନେ ଆମନ୍ତ୍ରଣ ଦେସନ୍। ହଁ, ହଁ। ତୁଳ ତୁଳ ସମତୁଳ, ମେଷ କରେ ଗୋଳମାଳ। ହଁ। ବୋଲେ ଲକ୍ଷ୍ମଣ ଟିକେ କ୍ରୋଧ ଲୋକ ଥିଲେ। ବୃଷ କରେ କରଯୋଡ଼ି। କରଯୋଡ଼ି। ତୁଳ ସମତୁଳ, ମେଷ କରେ ଗୋଲମାଲ। ଗୋଲମାଲ। ବୃଷ କରେ କର ଯୋଡ଼ି, କର ଯୋଡ଼ି। ସିଂହ ବୋଲେ ଦିଅ ଘଉଡ଼ାଇ। ଦିଅ ଘଉଡ଼ାଇ। ବୋଇଲେ ସୀତା ମାତାଙ୍କୁ ଯଦି ରାବଣ ଛାଡ଼ିଦେବା ବୋଇଲେ ତ ଆମର ମୁକ୍ତି ଅଛେ, ନାହେଲେ ମୁକ୍ତି। ରାମ ଏବଂ ରାବଣଙ୍କର ହଉଛି ଗୁଟେ ରାଶି। ହଁ। କେନ୍ ରାଶିଟା? କେନ୍ ରାଶି? ତୁଲା ରାଶିଟା। ତୁଲ ତୁଲ ସମତୁଲ, ଦୁଇଟା ସମାନ ହେଲା। ହଁ। ମେଷ କରେ ଗୋଲମାଲ। ବୋଇଲେ ମେଷ ରାଶିଟା କାହାର ଜାଣିଛ? କାହାର ଗୋ? ଲକ୍ଷ୍ମଣଙ୍କର ହଉଛି ମେଷ ରାଶି। ହଁ। ଗୋଲମାଲ ବୋଇଲେ ସବୁବେଳେ ଲକ୍ଷ୍ମଣ ଟିକେ ରାଗି ଲୋକଟେ। ହଁ। ଅନ୍ୟ କଥାକେ ସହି ନାଇଁ ପାର। ହଏ, ହଏ। କାହାର କଥାକେ ସେମାନେ ବୁଝି ନାଇଁ ପାର। ନାଇଁ ପାରନ୍। ସବୁବେଳେ ସେମାନେ ଟିକେ ରାଗି ଲୋକ। ହଁ। ମେଷ କରେ ଗୋଲମାଲ। କୁମ୍ଭ କହେ ହାତ ଯୋଡ଼ି। ବୋଇଲେ କୁମ୍ଭ ରାଶିଟା କାହାର ଥିଲା ଜାଣିଛ? କାହାର ଗୋ? ବିଭୀଷଣଙ୍କର। ହଁ। ଯେତେବେଲେ ଲଙ୍କପତି ରାବଣ ସୀତା ମାତାକେ ଚୋରି କରି କରି ଲଙ୍କାକେ ଆଣିଥିଲା, ହଁ, ବିଭୀଷଣ ରାବଣଙ୍କର ଭାଇ। ହଁ। ବାର ବାର ବାରମ୍ବାର ରାବଣଙ୍କୁ କହୁଥାଏ, ହଁ, ଯେ ସୀତା ମାତାଙ୍କୁ ତମେ ଛାଡ଼ି ଦିଅ। ହଏ ଗୋ। ସୀତା ମାତାଙ୍କୁ ତମେ ଛାଡ଼ି ଦିଅ ବୋଲି ହାତ ଯୋଡୁଥାଏ। ହଁ, ହଁ। ଯଦି ସୀତା ମାତାକେ ନେଇ ଛାଡ଼ବା ବୋଇଲେ ଆମର ଲଙ୍କାଟା ଧ୍ୱଂସ ହେଇଯିବା ବୋଲିକରି ଏଇଟା ହଉଛି ବିଭୀଷଣଙ୍କର ରାଶି। ହଁ, ହଁ। କୁମ୍ଭ କହେ କର ଯୋଡ଼ି, ସିଂହକୁ ଦିଅ ଘଉଡ଼ାଇ। ଘଉଡ଼ାଇ। ସିଂହ ରାଶିଟା କାହାରଟା? କାହାରଟା? ସୀତା ମାତାଙ୍କର। ହଁ। ତ ଏଇଟା ବିଭୀଷଣ କହୁଛନ୍ ରାବଣକେ ଯେ, ହଁ। ସିଂହ କହେ ଦିଅ ଘଉଡ଼ାଇ। ସିଂହ କହୁଛି। ତ ସିଂହ କହେ ଦିଅ ଘଉଡ଼ାଇ, ବୋଇଲେ, ହଁ, ସୀତା ମାତାଙ୍କୁ ତମେ ଘଉଡ଼ାଇ ଦିଅ। ହଏ ଗୋ। ଯଦି ସୀତା ମାତାଙ୍କୁ ତ ଯଦି ତମେ ଅଶୋକ ବନରେ ରଖିଥିବ, ହଁ, ବୋଇଲେ କିଛି ନା କିଛି ବିପଦ ମାଡ଼ି ଆସୁଥିବ। ହଁ, ହଁ। ଲଙ୍କାପୁରୀ ପୁରା ଲଙ୍କାଟା ଧ୍ୱଂସ ହେଇଯିବ। ହଁ। ଏଇଟା ଆଜ୍ଞା ମାନଙ୍କର ପ୍ରଶ୍ନ ଥିଲା। ଥିଲା ଗୋ। ତୁଲ ତୁଲ ମହାତୁଲ, ମେଷ କରେ ଗୋଲମାଲ। ହଁ। କୁମ୍ଭ କହେ କର ଯୋଡ଼ି, ସିଂହକୁ ଦିଅ ଘଉଡ଼ାଇ। ବୋଇଲେ ତାଙ୍କୁ ଘଉଡ଼ାଇ ଦିଅ ବୋଲିଛନ୍। ହଁ। ସେ ଆଜ୍ଞାକେ ଏଇଟା ଧନ୍ୟବାଦ, ପ୍ରଶ୍ନଟା ଲେଖିଛନ୍। ତାପରେ ଆଉ ଗୋଟେ, ଚାଲ, ତମର ଦାଦା ଆସବାର ସମୟ ବି ହେଇଗଲା। ଚାଲ, ଘରକେ ଯିମା। बोलो भाई प्रेम से। ରାଧେ ଶ୍ୟାମ। ଇ ବନି। ଇ ବଂଶୀ ବାଲେ କହ୍ନେୟା ମୋରେ। ବୁଢ଼ୀ ବାବା। ଇ ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରେଇ ଦେ। ଇ ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରେଇ ଦେ। ଏ ଆଚ୍ଛା ରେ ସୁନ୍ଦରୀ। ଇ ଦୂରେ ଦୂରେ ସେ ରହି ଯାଇଛି, ମୋର କଥାକେ ନାଇଁ ଶୁନୁଛି। ଦୂରେ ଦୂରେ ସେ ରହି ଯାଇଛି, ମୋର କଥାକେ ନାଇଁ ଶୁନୁଛି। ଏ ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ଇ ବଂଶୀ ବାଲେ କହ୍ନେୟା ମୋରେ। क्या बात! ଇ ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରେଇ ଦେ। ଇ ମୋର ଜାନୁ ସଙ୍ଗେ ମୋର ମୁଲାକାତ କରେଇ ଦେ। ଆଚ୍ଛା। ଇ ବଂଶୀ ବାଲେ କହ୍ନେୟା ମୋରେ। ଇ ବଂଶୀ ବାଲେ କହ୍ନେୟା ମୋରେ, ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରେଇ ଦେ, ମୋର ଜାନୁ ସଙ୍ଗେ ମୋର ମୁଲାକାତ କରେଇ ଦେ। ଦୂରେ ଦୂରେ ସେ ରହି ଯାଇଛେ, ମୋର କଥାକେ ନାଇଁ ଶୁନୁଛେ। ଦୂରେ ଦୂରେ ସେ ରହି ଯାଇଛେ, ମୋର କଥାକେ ନାଇଁ ବୁଝୁଛେ। ତୁଇ କରିଦେ, କରିଦେ, କରିଦେ ରେ ଗୁଟେ ଚମତ୍କାର। ଏ ବଂଶୀ ବାଲେ କହ୍ନେୟା ମୋରେ, ମୋର କାହ୍ନୁ ସଙ୍ଗେ ମୋର ମୁଲାକାତ କରେଇ ଦେ, ମୋର ଜାନୁ ସଙ୍ଗେ ମୋର ମୁଲାକାତ କରେଇ ଦେ, ମୋର କାହ୍ନୁ। ଜାନୁ ସଙ୍ଗେ ମୋର ମୁଲାକାତ କରେଇ ଦେ।